ເຫດຜົນວ່າຍ້າຍມາຢູ່ໃກ້ໂຮງບານ ໄມ່ໜ້າຈະໃຊ່ ເພາະໂອປອທ້ອງເສຍແລ້ວ ທ້ອງແລກທຳໄມໄມ່ຍ້າຍມາຢູ່ໃກ້ໂຮງບານລະ ໃຊ່ບໍ່? ເບິ່ງເດີ ຊິເວົ້າສູ່ຟັງ ຄຳຖາມນີ້ມັນໂງ່ມາກ. ເພາະຫຍັງ? ເງິນຄົນເຮົານະ ມັນພ້ອມເໝືອນກັນໄໝ? ບໍ່ແມ່ນວ່າຢາກໄດ້ບ້ານຫຼັງລະ 5 ລ້ານ 7 ກໍຈະຊື້ພາຍໃນວັນນັ້ນເລີຍ. ໂອປອເງິນພ້ອມຄ່ະ ຊື້ສົດ ໄມ່ໄດ້ດາວຄ່ະ ເພິ່ງພ້ອມຄ່ະ ພີ່ນ້ອງຄ່ະ. ຖາມມາ ໂອ້ຍ ຂ້ອຍຢາກໄປຊື້ພາຍໃນມື້ອື່ນມື້ຮືພຸ້ນ. ເກີດມາແລ້ວຢາກຢູ່ບົນກອງເງິນກອງທອງ ໄມ່ໄດ້ຢາກມາທຳງານ ທ້ອງປຸ້ງທ້ອງຫຍັງ ທ້ອງສວດທ້ອງໃຫຍ່ ກະໄດ້ຂຶ້ນໄລຂາຍຂອງ ຕອບແອັດຕັ້ງແຕ່ຕີ 5. ເພາະສະນັ້ນ ເຮົາຕ້ອງທຳງານເກັບເງິນ ບໍ່ແມ່ນວ່າຊິໄປຊື້ລົດ ແມ່ເອີຍ. ເຈົ້າຢາກຊື້ລົດ ເຈົ້າອອກໄປຊື້ລົດໄດ້ບໍ່? ບໍ່ແມ່ນຊື້ຜົງຊູລົດ ຊື້ນ້ຳປາ ຊື້ນ້ຳໂຄກ ຊື້ມາມ່າເດ້ແມ່ຈ໋າ. ບ້ານເດ້ແມ່ ບ້ານ ບ້ານນະແມ່ 5 ລ້ານ 7 ນະແມ່ ຊື້ສົດນະແມ່. ບໍ່ແມ່ນມີເງິນນະຄະ ພາຍໃນມື້ສອງມື້ ຂ້ອຍບໍ່ໄດ້ຖືກລາງວັນທີໜຶ່ງ ຂ້ອຍບໍ່ໄດ້ເກີດມາແລ້ວລວຍເລີຍ ຂ້ອຍບໍ່ໄດ້ເກີດມາໃນຄອບຄົວທີ່ມີພ້ອມ ມີທຸກຢ່າງໃຫ້ຄ່ະ ທຸກຢ່າງຕ້ອງທຳງານ ຫາເງິນເອງ. ບໍ່ແມ່ນວ່າ ທຳໄມໂອປອໄມ່ໄປຊື້ຕັ້ງແຕ່ທ້ອງແລກ? ຂ້ອຍພໍຢາກໄປພຸ້ນ ຢາກຮອດ ຢາກໄດ້ຮອດ 20 ລ້ານພຸ້ນ ແຕ່ມີເງິນບໍ່ຮອດ ບໍ່ພໍຄືເພິ່ນ. ເຈົ້າກໍຢ່າຖາມປຶກ ຢ່າຖາມໂງ່ຫຼາຍເດີແມ່ ຊິໃຫ້ຂ້ອຍຜິດຈົນໄດ້ບໍ່ ແມ່ຈ໋າ. ຂ້ອຍເມື່ອຍ.